ຕອນນີ້ ສະຫວັດດີພໍ່ແມ່ພີ່ນ້ອງ, ວັນນີ້ເຮົາກໍໄດ້ມາຮຽນນຳທຳຂອງພະເຈົ້ານຳກັນ. ພະທຳຂອງພະເຈົ້າວັນນີ້ມາຈາກພະທຳລູກາບົດທີ 17 ຂໍ້ທີ 11 ເຖິງຂໍ້ທີ 19. ຕອນນີ້ເປັນຕອນທີ່ພະເຢຊູໄດ້ຮັກສາຄົນເປັນຂີ້ຕູດ 10 ຄົນ. ພະເຢຊູໄດ້ທ່ຽວເຂົ້າໄປໃນເມືອງເຢຣູຊາເລັມ ແລະ ພະເຢຊູໄດ້ເດີນໄປທີ່ແຄວ້ນສາມາເລຍ ແລະ ກາລີລີ. ພະເຢຊູໄດ້ເຂົ້າໄປໝູ່ບ້ານທີ່ໜຶ່ງ. ໃນໝູ່ບ້ານນັ້ນກໍມີຄົນເປັນຂີ້ຕູດ 10 ຄົນ. ເຂົາອອກມາຫາພະເຢຊູ ແລະ ເຂົາກໍຢູ່ໄກ. ເຂົາໄດ້ຮ້ອງວ່າ, ພະເຢຊູເຈົ້າ, ຂໍໄດ້ຊ່ອຍຕຸຂ້ອຍພ້ອງເລາະ. ເມື່ອພະເຢຊູຫັນແລ້ວກໍໄດ້ອູ້ກັບເຂົາທັງຫຼາຍວ່າ, ໃຫ້ສູເຈົ້າທັງຫຼາຍໄດ້ໄປສະແດງໂຕໃຫ້ອາຈານ ແລະ ປຸໂລຫິດທັງຫຼາຍຫັນເລາະ. ເມື່ອຄົນທັງ 10 ໄດ້ທ່ຽວໄປ, ເຂົາກໍໄດ້ຫາຍຈາກການເປັນຂີ້ຕູດ. ມີຄົນໜຶ່ງໃນຄົນ 10 ຄົນນັ້ນ ເມື່ອຮູ້ວ່າໂຕເຂົາໄດ້ຫາຍຈາກການເປັນໂລກແລ້ວ, ເຂົາກໍໄດ້ປອກມາ ແລະ ສັນລະເສີນພະເຈົ້າໂດຍສຽງອັນດັງ ແລະ ໄດ້ກາບລົງທີ່ຕີນຂອງພະເຢຊູ. ເຂົາໄດ້ຂອບຄຸນພະເຈົ້າ ແລະ ເຂົາເປັນຄົນສາມາເລຍ. ພະເຢຊູກໍໄດ້ອູ້ກັບເຂົາວ່າ, ມີຄົນ 10 ຄົນຫາຍ ແມ່ນໃຈອາ? ແຖມເກົ້າຄົນນັ້ນໄປທີ່ໃນ? ມີໃຜກັບມາສັນລະເສີນພະເຈົ້າ, ເວັ້ນເສຍແຕ່ຄົນຕ່າງຊາດຄົນນີ້. ແລະ ພະເຢຊູກໍໄດ້ອູ້ກັບເຂົາວ່າ, ຂໍໃຫ້ລຸກໄປເລາະ, ຄວາມເຊື່ອຂອງເຈົ້າມັນທຳໃຫ້ເຈົ້ານັ້ນຫາຍເປັນປົກກະຕິ. ພີ່ນ້ອງທີ່ຮັກ, ພະຄຳພີຕອນນີ້ກໍອູ້ເຖິງສາວົກ ແລະ ຄົນທີ່ຮັກພະເຈົ້າ. ກ່ອນທີ່ເຮົາຈະມາຮຽນພະຄຳພີນຳກັນ, ເຮົາຈະມາຮຽນຮູ້ກ່ຽວກັບໂລກເລືອດໃນສະໄໝກ່ອນ. ໃນສັງຄົມເມື່ອແຕ່ກ່ອນນັ້ນ ເຂົາຕ້ອງກ່ຽວກັບໂລກເລືອດນັ້ນເປັນເຊັ່ນຊື່. ເມື່ອແຕ່ກ່ອນໃນສັງຄົມສະໄໝກ່ອນນັ້ນ, ໂລກເລືອດ ຫຼືວ່າຂີ້ຕູດນັ້ນ ເປັນໂລກທີ່ບໍ່ມີທາງຮັກສາ, ເປັນໂລກທີ່ໜ້າກົວ, ເປັນໂລກທີ່ບໍ່ມີຄວາມຫວັງໃນການຮັກສາ. ຖ້າໃຜເປັນໂລກເລືອດແລ້ວ, ສັງຄົມກໍຈະມີຄວາມລັງກຽດຕໍ່ເຂົາ, ສັງຄົມກໍບໍ່ຮັບເຂົາ ແລະ ຕ້ອງປ່ອຍເຂົາແຍກອອກຈາກສັງຄົມໝູ່ບ້ານ ແລະ ຕ້ອງໄປຢູ່ໃນທີ່ປ່ຽວຄົນດຽວ. ຍາມເມື່ອເຂົາຫຼີກໄປນັ້ນ, ເຂົາກໍຕ້ອງໄດ້ຮ້ອງສຽງດັງວ່າ, ຄົນທີ່ເປັນມົນທິນ, ຄົນທີ່ເປັນໂລກເລືອດໄດ້ມາເລາະ. ທີ່ເຂົາໄດ້ຮ້ອງໝົດອີກກໍເພາະວ່າ ເພື່ອວ່າບໍ່ໃຫ້ຄົນເປັນຂີ້ຕູດນັ້ນບໍ່ຕ້ອງມາໃກ້ເຂົາ, ໃຫ້ຄົນໝູ່ນັ້ນໄປກ່ອນ, ເພາະວ່າຄົນຄູ່ຄົນທີ່ເຂົ້າໃກ້ຄົນທີ່ເປັນຂີ້ຕູດນັ້ນ, ເຂົາກໍໄດ້ເປັນມົນທິນ, ເປັນສົກກະປົກໄປໂຕຍ. ເພາະສະນັ້ນເຂົາຕ້ອງແຍກອອກຈາກເພື່ອນຝູງ, ເຂົາຕ້ອງແຍກຈາກຄົນໃນໝູ່ບ້ານໄປຢູ່ຄົນດຽວ. ຕ້ອງລໍເຖິງເວລາທີ່ປຸໂລຫິດຕ້ອງມາພິສູດວ່າ ຄົນຄົນນີ້ໄດ້ຫາຍຈາກການເປັນຂີ້ຕູດແລ້ວອາ. ເມື່ອປຸໂລຫິດໄດ້ມາພິສູດແລ້ວ, ກໍມີຫຼັກຖານ ແລະ ພິສູດໄດ້ວ່າຄົນຄົນນີ້ຫາຍຈາກການເປັນໂລກເລືອດແລ້ວ, ເຂົາຈຶ່ງໄດ້ກັບມາຢູ່ແອບຄົນໃນໝູ່ບ້ານ, ກັບມາຢູ່ກັບຄອບຄົວ, ກັບມາຫາເພື່ອນຝູງ ແລະ ມາຢູ່ກັບຄົນທັງຫຼາຍໄດ້. ອັນນີ້ເປັນສະພາບສັງຄົມເມື່ອສະໄໝກ່ອນນັ້ນ, ເຂົາຕ້ອງໂລກເລືອດເປັນໂລກທີ່ຮ້າຍແຮງ. ໃນທີ່ນີ້ພະເຢຊູໄດ້ສັ່ງໃຫ້ໄປສຳແດງໂຕໃຫ້ກັບປຸໂລຫິດ. ອັນນີ້ພະເຢຊູໄດ້ທຳຕາມກົດທີ່ໂມເສດໄດ້ຕັ້ງໄວ້ ແລະ ພະເຢຊູນັ້ນກໍໄດ້ທຳໃຫ້ກົດບັນຍັດທັງຫຼາຍນັ້ນສົມບູນ. ພີ່ນ້ອງທີ່ຮັກ, ຕໍ່ຈາກນີ້ໄປເຮົາຈະມາຮຽນເນື້ອຫາທາງໃນຂອງພະທຳຕອນນີ້. ຈາກພະຄຳພີຂໍ້ນີ້ ເຮົາມີບົດຮຽນອັນທີໜຶ່ງຄື ພະເຢຊູຄຣິດນັ້ນເປັນພະເຈົ້າທີ່ມີຄວາມຮັກ ແລະ ມີຄວາມເມດຕາ. ເມື່ອຄົນເປັນໂລກເລືອດ 10 ຄົນ ລຸກຈຸກຢູ່ໄກ ແລະ ໄດ້ຮ້ອງສຽງແໜ້ນວ່າ, ໂອ້ ພະເຢຊູເຈົ້າ, ຂໍຊົງໄດ້ຊ່ອຍເຫຼືອຂ້າພະອົງທັງຫຼາຍເລາະ. ໃນເວລານັ້ນພະເຢຊູບໍ່ໄດ້ປະຕິເສດ ແລະ ໄດ້ໜີຈາກເຂົາທັງຫຼາຍທີ່ເປັນໂລກເລືອດນັ້ນ. ພະເຢຊູນັ້ນເຕັມໄປດ້ວຍຄວາມຮັກ ແລະ ຄວາມເມດຕາ ແລະ ໄດ້ປາກກັບຄົນທີ່ເປັນໂລກເລືອດ 10 ຄົນນັ້ນວ່າ, ໃຫ້ໄປສຳແດງໂຕກັບປຸໂລຫິດໃນເວລາທີ່ເຂົາທ່ຽວທາງໄປນັ້ນ, ແລະ ເມື່ອເຂົາທ່ຽວທາງໄປ, ເຂົາກໍໄດ້ຫາຍຈາກການເປັນໂລກເລືອດ. ພີ່ນ້ອງທີ່ຮັກ, ພະເຢຊູຄຣິດບໍ່ເຄີຍປ່ຽນແປງ. ໃນແຕ່ກ່ອນນັ້ນ ພະເຢຊູຄຣິດມີຄວາມຮັກ ແລະ ມີຄວາມເມດຕາ. ວັນນີ້ພະເຢຊູຄຣິດກໍຍັງມີຄວາມຮັກ ແລະ ຄວາມເມດຕາເໝືອນເກົ່າ. ຄວາມຮັກ ແລະ ຄວາມເມດຕາຂອງພະເຢຊູຄຣິດບໍ່ມີວັນປ່ຽນແປງ ແລະ ຄວາມຮັກຂອງພະເຢຊູຄຣິດໝັ້ນຄົງຢູ່ຕະຫຼອດເວລາ. ຄົນທີ່ເຂົ້າມາຫາພະເຢຊູຄຣິດ ບໍ່ວ່າຈະເປັນຄົນແບບໃດ, ເຮັດດີ ຫຼື ເຮັດບໍ່ດີເໝືອນຊື່, ພະເຢຊູຄຣິດກໍຮັກ ແລະ ມີຄວາມເມດຕາຕໍ່ເຂົາ ແລະ ຈະສ້າງເຂົາເປັນຄົນດີໄດ້. ພະເຢຊູຄຣິດນັ້ນເປັນພະເຈົ້າທີ່ຟັງກຳອະທິຖານຂອງເຮົາ. ເມື່ອກຸນເປັນຂີ້ຕູດ 10 ກຸນນັ້ນໄດ້ຮ້ອງສຽງແໜ້ນໆວ່າ ພະເຢຊູພະເຈົ້າ, ຂໍພະເຈົ້ານັ້ນຊ່ອຍເຫຼືອຂ້າພະອົງທັງຫຼາຍເລາະ. ໃນເວລານັ້ນ ພະເຢຊູກໍໄດ້ຍິນສຽງເຂົາທີ່ຮ້ອງຫາພະເຈົ້ານັ້ນ, ສຽງກຸນ 10 ກຸນທີ່ເປັນໂລກເລື່ອນນັ້ນ. ພະເຢຊູກໍໄດ້ຟັງກຳອະທິຖານ, ກຳໄຫວ້ວອນຂອງເຂົາ ແລະ ໄດ້ຮັກສາເຂົາໃຫ້ຫາຍ. ພີ່ນ້ອງທີ່ຮັກ, ວັນນີ້ພະເຢຊູຄຣິດກໍຍັງໄດ້ຟັງກຳອະທິຖານໄຫວ້ວອນຂອງເຮົາ. ເພາະອົງພະເຢຊູຄຣິດນັ້ນບໍ່ໃຊ່ເປັນພະເຈົ້າທີ່ຕາຍໄປແລ້ວ. ພະເຢຊູຄຣິດບໍ່ໃຊ່ເປັນພະເຈົ້າທີ່ເຂົາແກະຈາກຕົ້ນໄມ້. ພະເຢຊູຄຣິດບໍ່ໃຊ່ເປັນພະເຈົ້າທີ່ເຂົາແກະອອກມາຈາກກ້ອນຫີນ. ພະເຢຊູຄຣິດບໍ່ໃຊ່ເປັນພະເຈົ້າທີ່ໃຊ້ປູນໃນການປັ້ນຂຶ້ນມາ. ແຕ່ອົງພະເຢຊູຄຣິດເປັນພະເຈົ້າທີ່ມີຊີວິດຢູ່ ແລະ ພະເຈົ້າສາມາດຟັງກຳອະທິຖານຂອງເຮົາໄດ້. ເພາະສະນັ້ນ ບໍ່ວ່າເຮົາມີຄວາມທຸກໃຈ, ບໍ່ວ່າເຮົາມີບັນຫາໃນຊີວິດ, ບໍ່ວ່າອຸປະສັກບັນຫາທີ່ເຮົາໄດ້ພົບເຈີນັ້ນ, ຖ້າເຮົາໃຄ່ໃຫ້ພະເຢຊູຄຣິດຊ່ອຍເຫຼືອ, ເຮົາສາມາດທີ່ຈະອະທິຖານໄຫວ້ວອນຕໍ່ອົງພະເຢຊູຄຣິດໄດ້, ເໝືອນດັ່ງກຸນເປັນໂລກເລື່ອນ 10 ກຸນນັ້ນ. ພະເຢຊູຄຣິດຊ່ອຍເຫຼືອກຸນ 10 ກຸນທີ່ເປັນໂລກເລື່ອນນັ້ນຊັ້ນຊື່, ແກ້ບັນຫາໃຫ້ກຸນ 10 ກຸນທີ່ເປັນໂລກເລື່ອນນັ້ນຊັ້ນຊື່. ພະເຢຊູຄຣິດກໍໄດ້ຟັງກຳອະທິຖານຂອງເຮົາ. ພະເຢຊູຄຣິດກໍຈະແກ້ອຸປະສັກບັນຫາໃນຊີວິດຂອງເຮົາໄດ້ເໝືອນກັນ. ພີ່ນ້ອງທີ່ຮັກ, ພະຄຳພີຂໍ້ນີ້ກໍຍັງໄດ້ຮູ້ເຖິງລິດອຳນາດຂອງອົງພະເຢຊູຄຣິດ. ພະເຢຊູຄຣິດນັ້ນເປັນພະເຈົ້າທີ່ມີລິດອຳນາດ. ໃນທີ່ນີ້ພະເຢຊູຄຣິດໄດ້ປາກກັບກຸນທີ່ເປັນໂລກເລື່ອນ 10 ກຸນນັ້ນ ໃຫ້ໄປສຳແດງໂຕກັບປຸໂລຫິດ. ພີ່ນ້ອງທີ່ຮັກ, ເມື່ອກຸນ 10 ກຸນທີ່ເປັນໂລກເລື່ອນໄດ້ທ່ຽວທາງໄປນັ້ນ, ເຂົາກໍໄດ້ຫາຍຈາກການເປັນໂລກເລື່ອນ. ຖ້າເປັນປົກກະຕິ ກົດບັນຍັດຂອງໂມເສດ, ກຸນເປັນຂີ້ຕູດທັງຫຼາຍນັ້ນ ກວ່າຈະຫາຍສະອາດນັ້ນ ກໍຕ້ອງໃຊ້ເວລາຫຼາຍເດືອນກວ່າການເປັນໂລກນັ້ນຈະຫາຍ. ແຕ່ສຳລັບພະເຢຊູຄຣິດນັ້ນບໍ່ໃຊ່, ພຽງແຕ່ພະເຢຊູຄຣິດປາກເທົ່ານັ້ນ, ໃນເວລາທີ່ເຂົາເດີນໄປນັ້ນ ເຂົາກໍໄດ້ຫາຍຈາກການເປັນໂລກເລື່ອນ. ອົງພະເຢຊູຄຣິດປາກ ເຂົາກໍຫາຍຈາກໂລກເລື່ອນໄດ້. ໃນທີ່ນີ້ເຮົາກໍໄດ້ຫັນວ່າພະເຢຊູຄຣິດນັ້ນເປັນພະເຈົ້າທີ່ມີລິດອຳນາດ. ໃນພະຄຳພີຕອນນີ້ເຮົາກໍຍັງໄດ້ຫັນແຖມວ່າ ກຸນໃນໂລກນີ້ຄູ່ກຸນກໍເປັນກຸນບາບເໝືອນກັບກຸນເປັນຂີ້ຕູດ 10 ກຸນນີ້. ພະຄຳພີບອກວ່າມີກຸນ 10 ກຸນເປັນຂີ້ຕູດມາຫາພະເຢຊູຄຣິດ ແລະ ລຸກຈຸກຢູ່ແຕ່ໄກ. ພີ່ນ້ອງທີ່ຮັກ, ເປັນສັງແລະເຂົາຕ້ອງລຸກຈຸກຢູ່ໄກໆ? ເພາະເຂົາຮູ້ວ່າເຂົານັ້ນເປັນກຸນບາບ, ເຂົາຮູ້ວ່າເຂົາເປັນກຸນສົກກະປົກ, ເປັນກຸນມີບັນຫາເມື່ອຢູ່ຕໍ່ໜ້າອົງພະເຢຊູຄຣິດ. ເພາະສະນັ້ນເຂົາບໍ່ກ້າຢູ່ໃກ້ພະເຢຊູ, ເຂົາລຸກຈຸກຢູ່ແຕ່ໄກ. ພີ່ນ້ອງທີ່ຮັກ, ກຸນຄູ່ກຸນກໍເກີດມາຈາກອາດາມ ແລະ ເອວາ, ກຸນຄູ່ແລກທີ່ພະເຈົ້າໄດ້ສ້າງຂຶ້ນມາ. ຕັ້ງແຕ່ອາດາມ ແລະ ເອວາໄດ້ທຳຜິດບາບຕໍ່ພະເຈົ້າ ແລະ ໄດ້ສ້າງເວນສ້າງກຳໄວ້ ແລະ ເຮົາຄູ່ກຸນທີ່ເກີດມາຈາກອາດາມ ແລະ ເອວາ, ເຮົາກໍເປັນກຸນບາບຕັ້ງແຕ່ຢູ່ໃນທ້ອງແມ່ ແລະ ເຊື້ອຂອງຄວາມບາບກໍຢູ່ ແລະ ເຊື້ອຂອງຄວາມບາບໃນໂຕເຮົາກໍຢູ່ຕັ້ງແຕ່ທ້ອງພໍ່ທ້ອງແມ່ ຫຼືວ່າຕັ້ງແຕ່ເກີດ. ເຮົາທັງຫຼາຍທີ່ເປັນພໍ່ແມ່ ບໍ່ຄິດທີ່ຈະສອນລູກເຮົາໃຫ້ເປັນກຸນຂີ້ຈຸ. ບໍ່ມີພໍ່ແມ່ຜູ້ໃດທີ່ສອນໃຫ້ລູກຂອງໂຕເກົ່ານັ້ນໄປດ່າເພິ່ນ. ບໍ່ມີພໍ່ແມ່ຜູ້ໃດທີ່ສອນໃຫ້ລູກນັ້ນເປັນກຸນຂີ້ໂລບຂອງເພິ່ນ. ເມື່ອລູກຂອງເຮົາເກີດມາແລ້ວກໍໃຫຍ່ຂຶ້ນ ໃຫຍ່ຂຶ້ນ, ເຂົາກໍໄດ້ຈຸເພິ່ນ ແລະ ໄດ້ດ່າເພິ່ນກຸນດຽວ ໂດຍທີ່ບໍ່ຕ້ອງມີໃຜໄປສອນເຂົາ. ພີ່ນ້ອງທີ່ຮັກ, ທີ່ເປັນແບບນີ້ກໍເພາະວ່າເຂົານັ້ນມີບາບມີກຳຝັງຢູ່ໃນໂຕຕັ້ງແຕ່ວັນທີ່ເຂົາເກີດ. ພີ່ນ້ອງທີ່ຮັກ, ຖ້າທ່ານນັ້ນຮູ້ສຶກວ່າທ່ານເປັນກຸນບາບ, ຖ້າເຮົາຄິດວ່າເຮົາເປັນກຸນບາບ ແລະ ໃຄ່ໃຫ້ພະເຢຊູຄຣິດມາຊ່ອຍລ້າງບາບ, ໃຄ່ໃຫ້ພະເຢຊູຄຣິດຊ່ອຍໃຫ້ເຮົານັ້ນເປັນກຸນທີ່ສະອາດ, ຂໍໃຫ້ເຮົານັ້ນມາອະທິຖານໄຫວ້ວອນຕໍ່ໜ້າພະເຢຊູຄຣິດ ໃຫ້ເໝືອນດັ່ງກຸນໂລກເລື່ອນ 10 ກຸນນັ້ນ. ພະເຢຊູຄຣິດໃຫ້ກຸນ 10 ກຸນນັ້ນຫາຍຈາກການເປັນໂລກເລື່ອນເໝືອນຊັ້ນຊື່. ພະເຢຊູຄຣິດກໍຊ່ອຍໃຫ້ເຮົານັ້ນພົ້ນຈາກບາບເປັນກຸນສະອາດໄດ້. ໃນພະຄຳພີຂໍ້ນີ້ກໍຍັງໄດ້ບອກແຖມວ່າ ສາວົກ ແລະ ລູກສິດພະເຢຊູຄຣິດນັ້ນຕ້ອງກາບລົງນະມັດສະການພະເຈົ້າ ແລະ ຕ້ອງຮູ້ຈັກບຸນຄຸນຂອງອົງພະເຢຊູຄຣິດ. ພະຄຳພີຕອນນີ້ຮູ້ເຖິງພະເຢຊູຄຣິດໄດ້ຮັກສາກຸນເປັນໂລກເລື່ອນໄດ້ຫາຍແລ້ວ. ກຸນເປັນໂລກເລື່ອນ 10 ກຸນ, ແຕ່ມີກຸນໜຶ່ງເປັນກຸນສະມາເຣຍ. ເມື່ອຫັນວ່າໂຕເກົ່ານັ້ນໄດ້ຫາຍແລ້ວ, ກໍໄດ້ກັບມາສັນລະເສີນພະເຈົ້າ, ໄດ້ມາກາບ ທີ່ຕີນຂອງພະເຢຊູຄຣິດ ແລະ ໄດ້ໂມທະນາຂອບພະຄຸນພະເຈົ້າ. ແລະ ພະເຢຊູຄຣິດໄດ້ຖາມກຸນກຸນນັ້ນວ່າ, ກຸນທີ່ໄດ້ຮັບການຮັກສານັ້ນ 10 ກຸນໃຈອາ? ແລ້ວເກົ້າກຸນນັ້ນໄປທີ່ໃນ? ທີ່ພະເຢຊູຄຣິດໄດ້ຖາມເໝືອນອີ່ນັ້ນ, ພະເຢຊູຄຣິດນັ້ນບໍ່ໃຄ່ພໍໃຈໃນກຸນເກົ້າກຸນທີ່ເຮັດເໝືອນອັນ, ເພາະວ່າກຸນເກົ້າກຸນນັ້ນບໍ່ຮູ້ຈັກບຸນຄຸນຂອງພະເຈົ້າ, ບໍ່ໄດ້ຄິດເຖິງບຸນຄຸນຂອງພະເຈົ້າ ແລະ ບໍ່ໄດ້ກັບມານະມັດສະການພະເຈົ້າ, ບໍ່ໄດ້ຖວາຍໂມທະນາຂອບຄຸນພະເຈົ້າ. ພີ່ນ້ອງທີ່ຮັກ, ເຮົາຄູ່ກຸນທີ່ໄດ້ເຈີໃນອົງພະເຢຊູຄຣິດແລ້ວ, ພະເຢຊູຄຣິດກໍໄດ້ລ້າງບາບໃຫ້ເຮົານັ້ນເປັນກຸນສະອາດຄູ່ກຸນ. ເຮົານັ້ນຕອບສະໜອງຕໍ່ພະຄຸນພະເຈົ້າເໝືອນຊັ້ນຊື່. ທ່ານທັງຫຼາຍຕອບສະໜອງພະຄຸນພະເຈົ້າເໝືອນກຸນສະມາເຣຍກຸນນີ້. ເມື່ອໄດ້ຮູ້ວ່າໂຕເກົ່າໄດ້ຫາຍສະອາດແລ້ວ, ຫາຍຈາກໂລກເລື່ອນແລ້ວ, ກໍໄດ້ຄິດເຖິງບຸນຄຸນຂອງພະເຈົ້າ ແລະ ໄດ້ມາກາບນະມັດສະການພະເຈົ້າ ແລະ ໄດ້ມາຂອບຄຸນພະເຢຊູຄຣິດ. ຫຼືວ່າເຮົາລິເປັນເໝືອນໜັງເກົ້າກຸນທີ່ບໍ່ຮູ້ຈັກບຸນຄຸນພະເຈົ້າ. ພະເຢຊູຄຣິດນັ້ນປາດຖະໜາໃຫ້ເຮົານັ້ນເປັນເໝືອນໜັງກຸນສະມາເຣຍ ທີ່ພະເຢຊູຄຣິດໄດ້ໄຖ່ເຮົາ ແລະ ຊຳລະລ້າງເຮົາເປັນກຸນສະອາດແລ້ວ, ເພື່ອໃຫ້ເຮົາຄູ່ກຸນນັ້ນສັນລະເສີນພະເຈົ້າ, ເພື່ອໃຫ້ເຮົານັ້ນໄດ້ນະມັດສະການ ແລະ ກາບຂອບພະຄຸນພະເຈົ້າ, ເພື່ອໃຫ້ເຮົານັ້ນໄດ້ນະມັດສະການ ແລະ ຂອບພະຄຸນພະເຈົ້າຕະຫຼອດເວລາ. ອັນນີ້ເປັນສິ່ງສຳຄັນ ແລະ ເປັນຫົວໃຈສຳຄັນໃນການຊຳລະລ້າງບາບຂອງອົງພະເຢຊູຄຣິດ. ໃນພະຄຳພີຂໍ້ນີ້ເຮົາກໍຍັງໄດ້ຮູ້ແຖມຢ່າງໜຶ່ງວ່າ ກຸນທີ່ທຳຕາມພະເຢຊູຄຣິດເທົ່ານັ້ນເຖິງຈະເປັນທີ່ພໍໃຈຂອງພະເຈົ້າໄດ້. ເມື່ອແຕ່ກ່ອນ ກຸນທີ່ເປັນໂລກເລື່ອນນັ້ນ ບໍ່ວ່າເຂົາລິໄປທີ່ໃນ ເຂົາຕ້ອງໄດ້ຮ້ອງໄປຕາງໜ້າວ່າ ກຸນທີ່ເປັນມົນທິນ ກຸນສົກກະປົກມາແລ້ວ. ອັນນີ້ເປັນສຽງຮ້ອງຂອງກຸນເປັນໂລກເລື່ອນ. ແຕ່ຄັ້ງນີ້ກຸນທີ່ເປັນໂລກເລື່ອນ ເມື່ອເຂົາໄດ້ຫັນພະເຢຊູ, ສຽງຮ້ອງຂອງເຂົາໄດ້ປ່ຽນໄປ ແລະ ເປັນສຽງຮ້ອງທີ່ແປກ. ເມື່ອເຂົາຫັນພະເຢຊູນັ້ນ ເຂົາບໍ່ໄດ້ຮ້ອງເໝືອນເກົ່າ, ເຂົາບໍ່ໄດ້ບອກວ່າກຸນທີ່ເປັນມົນທິນ ກຸນທີ່ສົກກະປົກມາແລ້ວ, ແຕ່ເຂົາໄດ້ຮ້ອງວ່າ ໂອ້ ພະເຢຊູຄຣິດເຈົ້າ, ຂໍໃຫ້ຊ່ອຍເຫຼືອຂ້າພະອົງທັງຫຼາຍເລາະ. ພີ່ນ້ອງທີ່ຮັກ, ໃນທີ່ນີ້ເຮົາຍັງມີບົດຮຽນວ່າ ກຸນໂລກເລື່ອນທັງຫຼາຍນີ້ ເມື່ອຫັນກຸນອື່ນ, ເຂົາບໍ່ເຊື່ອວ່າກຸນທັງຫຼາຍເຫຼົ່ານັ້ນຈະຊ່ອຍເຫຼືອເຂົາໄດ້, ແຕ່ເຂົາໄດ້ຮ້ອງວ່າກຸນທີ່ເປັນກຸນມົນທິນ ແລະ ສົກກະປົກມາແລ້ວ, ເພື່ອໃຫ້ກຸນທັງຫຼາຍນັ້ນໄປໄກໆຈາກເຂົາ. ແຕ່ເມື່ອເຂົາໄດ້ຫັນພະເຢຊູຄຣິດ, ເຂົາກໍເຊື່ອວ່າກຸນກຸນນີ້ຈະຊ່ອຍເຫຼືອເຂົາໄດ້. ເຂົາເຊື່ອວ່າພະເຢຊູຄຣິດຈະຊ່ອຍເຫຼືອເຂົາໄດ້. ເຂົາກໍເລີຍຮ້ອງສຽງດັງໆວ່າ ຂໍໃຫ້ອົງພະເຢຊູຄຣິດໄດ້ຊ່ອຍເຫຼືອຂ້າພະອົງທັງຫຼາຍເລາະ. ທີ່ເຂົາຮ້ອງເໝືອນອີ່ ກໍເພາະວ່າເຂົາມີຄວາມເຊື່ອ. ເຂົາເຊື່ອວ່າພະເຢຊູຄຣິດນັ້ນຈະຮັກສາເຂົາ ແລະ ທຳໃຫ້ເຂົານັ້ນເປັນກຸນສະອາດບໍລິສຸດໄດ້. ເມື່ອພະເຢຊູສັ່ງວ່າໃຫ້ໄປສຳແດງໂຕຕໍ່ໜ້າປຸໂຣຫິດ, ເຂົາກໍເຊື່ອພະເຢຊູຄຣິດ ແລະ ເຂົາກໍໄປ. ເມື່ອທີ່ເຂົາໄດ້ທ່ຽວທາງໄປນັ້ນ, ເຂົາກໍໄດ້ຫາຍສະອາດຄູ່ກຸນ. ເພາະເຫດນີ້ ພະເຢຊູຄຣິດໄດ້ປາກກັບກຸນສະມາເຣຍທີ່ກັບມາສັນລະເສີນຂອບຄຸນພະເຈົ້າກຸນນັ້ນວ່າ ໄປເລາະ, ຄວາມເຊື່ອຂອງເຈົ້າທຳໃຫ້ເຈົ້າໄດ້ຫາຍສະອາດແລ້ວ. ພີ່ນ້ອງທີ່ຮັກ, ວັນນີ້ກໍເໝືອນກັນ, ມີແຕ່ເຮົາເຊື່ອ ແລະ ໄວ້ວາງໃຈພະເຢຊູຄຣິດເທົ່ານັ້ນ, ພະເຈົ້າເຖິງຈະພໍໃຈໃນໂຕເຮົາ. ມີແຕ່ເຮົາເຊື່ອ ແລະ ໄວ້ວາງໃຈພະເຢຊູຄຣິດເທົ່ານັ້ນ ສາມາດທຳໃຫ້ບາບກຳ